ເຊົ້າໆຕື່ນຂຶ້ນມາກໍເຂົ້າສວນຜັກເດີພີ່ນ້ອງເອີຍ ເບິ່ງລົມພັດວີໆ ຄັບພີ່ນ້ອງ ອາກາດເຢັນຍາມເຊົ້ານີ້ ໂອ້ຍ ຊື່ນໃຈ. ຕື່ນມາຕີ 5 ໜຶ້ງເຂົ້າໄວ້ຕອນເຊົ້າໆ 6 ໂມງ ເຮົາກໍມາຫາເກັບມະເຂືອ ເກັບລູກກະຈຽບໄປກິນກັນນະ. ຊີວິດບ້ານເຮົາກໍສ່ຳນີ້ລະພີ່ນ້ອງເອີຍ ບໍ່ມີອີ່ຫຍັງມາກມາຍ ມີແຄ່ເພື່ອຢູ່ເພື່ອກິນຕາມເຄີຍ ເກັບໜານ ເຂົ້າໄປໜານຜັກ ຫາແນວຢູ່ແນວກິນກັນ. ວັນວ່າງເຮົາກໍມາເບິ່ງຜະລິດຕະພັນຂອງເຮົາວ່າເຮົາເຕີບໂຕໄດ້ຂະໜາດໃດ. ຊີວິດເຮົາກໍຄືຜັກສວນຄົວລະພີ່ນ້ອງ ຕ້ອງໝັ່ນດູແລ ຕ້ອງໝັ່ນທຳຄວາມສະອາດ ຢ່າໃຫ້ມີພວກຫຍ້າ ພວກແມງມາໄຕ່ຕອມ ຈະເຮັດໃຫ້ເຂົາເປັນແມງເປັນຫຍັງໄດ້ ອາດໃຫ້ຜົນຜະລິດຂອງເຮົາເສື່ອມເສຍໄດ້. ນີ້ລະຄັບຊີວິດເຮົາ ຊີວິດເຮົາບາງຄັ້ງກໍຕ້ອງມີພາດ ຕ້ອງມີພັ້ງບ້າງ. ແມ້ກະທັ່ງການເດີນທາງກໍມີໄປຢຽບໜາມແດ່ ເດີນຢຽບຕຳປູແດ່ ເດີນໄປຢຽບກ້ອນຫີນແດ່ ພີ່ນ້ອງເນາະ. ຊີວິດຂອງເຮົາອະ ເກີດມາທັງທີ ຕ້ອງໃຊ້ຊີວິດໃຫ້ຄຸ້ມຄ່າ ພີ່ນ້ອງເນາະ. ອັນໃດທີ່ມັນເຮັດແລ້ວມີຄວາມສຸກກໍທຳໄປເລີຍ ພີ່ນ້ອງເອີຍ ບໍ່ຕ້ອງລີລາຄັບ. ຢ່າລໍແຕ່ມື້ນັ້ນ ຢ່າຖ້າແຕ່ມື້ນີ້ ດຽວມື້ອື່ນຄ່ອຍເຮັດ ມື້ຮືຄ່ອຍທຳ. ເວລາບໍ່ເຄີຍລໍໃຜເດີ ພີ່ນ້ອງເອີຍ ເວລາເດີນໜ້າໄປເລື້ອຍໆ ແລ້ວຊີວິດຄົນເຮົາກໍເຖົ້າໄປໜ້າເລື້ອຍໆ. ຊີວິດຄົນເຮົາບໍ່ໄດ້ໜຸ່ມໄປເລື້ອຍເດີ ພີ່ນ້ອງເນາະ. ເກີດມື້ນີ້ອາຍຸ 3 ຂວບ ອີກ 5 ປີອາຍຸ 7-8 ຂວບກໍວ່າໄປ ພີ່ນ້ອງເນາະ. ອີກ 20 ປີກໍອາຍຸເຖົ້າຂຶ້ນ ເຖົ້າຂຶ້ນເລີຍ ຕາມລຳດັບຄວາມເປັນທຳມະຊາດ. ອາຍຸຄືທຳມະຊາດ ອາຍຸຄືຕົ້ນໄມ້ ຕົ້ນໄມ້ມີເກີດ ຕ້ອງມີດັບ ຄົນກໍຕ້ອງມີເກີດ ກໍຕ້ອງມີດັບເຊັ່ນດຽວກັນ ພີ່ນ້ອງເນາະ. ກ່ອນທີ່ເຮົາຊິດັບ ແຕ່ເຮົາກໍຕ້ອງສ້າງຄວາມບຸນງາມຄວາມດີໃຫ້ຜູ້ທີ່ຢູ່ເບື້ອງຫຼັງໃຫ້ເຮົາເຫັນກ່ອນ ວ່າເຮົາເປັນຄົນຈັ່ງໃດ ເປັນຄົນແບບໃດ ເປັນຄົນຊື່ຕົງຂະໜາດໃດ ເຮັດທຳມາຫາກິນບໍ່. ບາງຄົນເກີດມາແລ້ວກໍບໍ່ທຳມາຫາກິນ ກໍເປັນສິ່ງທີ່ເຮັດໃຫ້ເຈົ້າຂອງບໍ່ດີປານໃດ ພີ່ນ້ອງ. ບາງຄົນເກີດມາໂສແຕ່ນ້ອຍ ຈົນເຖົ້າໃຫຍ່ກະບໍ່ທັນອີ່ຫຍັງຢູ່ ພຽງແຕ່ວ່າມີໃຫ້ເຮົາມີຢູ່ມີກິນ ເຮົາກະພຽງພໍສ່ຳນັ້ນລະ ພີ່ນ້ອງເນາະ. ຄັນເຮົາຊິຫວັງໃຫ້ມັນລວຍຕັ້ງແຕ່ເກີດ ມັນກະບໍ່ໄດ້ເປັນຢ່າງທີ່ເຮົາຄິດ ພີ່ນ້ອງເນາະ. ບາງສິ່ງບາງຢ່າງເຮົາຄິດໄດ້ ແຕ່ເຮົາເຮັດບໍ່ໄດ້ ແຕ່ວ່າເຮົາກະຢ່າຄິດແຮງເກີນໄປ ຈົນຄົນອື່ນເຂົາລຳຄານກໍແລ້ວກັນ ພີ່ນ້ອງ. ສິ່ງທີ່ມັນເກີດຂຶ້ນ ເຮົາຄິດ ເຮົາທຳເອງດີທີ່ສຸດ ບໍ່ຕ້ອງແບ່ງປັນ ບໍ່ຕ້ອງໃຫ້ຜູ້ໃດເຫັນ ບໍ່ຕ້ອງໃຫ້ຜູ້ໃດຮູ້ ແຕ່ວ່າເຮົາເຮັດໃນສິ່ງທີ່ເຮົາຄວນທີ່ຈະທຳ ເຖິງແມ້ມັນຊິເປັນສິ່ງເລັກໆ ອາດຊິບໍ່ໃຫຍ່ ແຕ່ວ່າຄວາມສຸກມັນຢູ່ທີ່ເຮົາເຮັດແນ່ນອນ ຢູ່ກັບຄອບຄົວແນ່ນອນ. ບາງສິ່ງບາງຢ່າງຊິເຮັດໃຫ້ມັນຖືກໃຈທຸກຄົນ ມັນກໍເຮັດບໍ່ໄດ້ ພີ່ນ້ອງເນາະ ເພາະວ່າການຖືກໃຈຂອງແຕ່ລະຄົນ ບາງຄົນກໍລັງກຽດເຮົາ ບາງຄົນເຂົາກໍຮັກເຮົາ ບາງຄົນເຂົາກໍເທີດທູນເຮົາ ເປັນບາງຄົນ ເປັນບາງຈຳພວກ ເປັນບາງກຸ່ມ ພີ່ນ້ອງເນາະ. ຄັນຄົນໃດທີ່ເຂົາຮັກເຮົາ ເຂົາກໍວ່າເຮົາເຮັດດີ ຄົນໃດທີ່ວ່າເຮັດບໍ່ດີ ກໍໂທດແຕ່ເຮົາ.